ခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Recent Media ၏ မုထဖ သတင် အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ ရခိုင်သက္ကရာဇ် 1388 ခုနှစ် နတ်တော်လဆန်း 1 ရက်၊ ခရစ်နှစ် 2025 ခုနှစ် နိုဝင်ဘာ 20 ရက် အင်္ဂါနေ့ မုထဖ သတင် အစီအစဉ်တိကို ကျွန်တော် တညာဦးနဲ့အတူ အကျွမ်း မင်းခိုင်ဌေးက တင်ဆက် ပီလွှာပစွာပါ။ အေနေ့ မုထဖ နားထောင်ကြရဖို့ သတင်တိထဲမှာ ကျဆုံး ဗိုလ်လောင်း ရှစ် ယောက်အတွက် 11 နှစ်မြောက် အောက်မေ့ဖွယ်နေ့ အခမ်းအနား အာရက္ခတပ်တော် ပြုလုပ်ပါတယ်။ ပုသိမ်မှာ ဖမ်းဆီးရမိရေ မူးယစ်ဆေးတိ အာရက္ခတပ်တော်နှင့် ဆက်စပ်ရေလို့ စကမ စွပ်စွဲချက်စော် အခရီအရိုက်မဟိ လုပ်ကြံ ဖန်တီးစွပ်စွဲ ဝါဒဖြန့်မှု တစ်ခု ဖြစ်ကြောင်း အာရက္ခတပ်တော် ပြန်ကြားရေး တာဝန်ခံ တုံ့ပြန်ပါတယ်။ နှစ်ပတ်အတွင်း အာရက္ခ ရေပိုင်နက် အတွင်းသို့ ကျူးကျော် ငါးခို ဖမ်းရေ ဘင်္ဂလားဒေ့ရှ် ငါးဖမ်းသမား 43 ယောက်ကို အာရက္ခ ကမ်းခြေစောင့် လုံခြုံရေးတပ် ဖမ်းဆီးဆိုရေ သတင်တို့ပါ။ ဟုတ်ပါယင် ကိုတညာဦး၊ အေနေ့ နားထောင်ကြရဖို့ ပြေပါ သတင်တိကတော့ခါ ကော့သူလယ် အုပ်ချုပ်ရေး နယ်မြေမှာ အွန်လိုင်း ကျားဖြန့် ငွေလိမ်ဂိုဏ်း နှင့် ပတ်သက်လို့ အသိပေး ထုတ်ပြန်လိုက်ပါတယ်။ ဝန်ကြီးချုပ်ဟောင်း ရှိတ်ဟာစီနာကို သေဒဏ် ချမှတ်ပြီးနောက် ဘင်္ဂလားဒေ့ရှ် နိုင်ငံတစ်ဝန်း မီးတိုက်မှုတိနှင့် ဗုံးပေါက်ကွဲမှုတိ ဖြစ်ဆိုရေ သတင်နှင့် တရုတ်-ဂျပန် သံတမန်ရေး ဆွေးနွေးမှု မအောင်မြင် ဆိုရေ သတင်တိ အပါအဝင် တခြား စိတ်ဝင်စားဖို့ ကောင်းရေ အားကစား သတင်တိကို လည်း ပြောပြ ပီလွှာပစွာပါ။ အရင်ဆုံး အနေနှင့် ကိုယ့်ဘက်ကို ရောက်ရှိနေရေ ပြည်တွင်း သတင်တိကို လည်း တစ်ခေါက်လောက် ပြောပြ ပီပါဦးလား။ အရင်ဆုံး တစ်ပုဒ် အနေနှင့် ကျဆုံး ဗိုလ်လောင်း ရှစ် ယောက်အတွက် 11 နှစ်မြောက် အောက်မေ့ဖွယ်နေ့ အခမ်းအနား အာရက္ခတပ်တော် ပြုလုပ်ဆိုရေ သတင်နှင့် စပါမည်။ 2025 ခုနှစ် နိုဝင်ဘာ 19 ရက်နေ့မှာ ကျရောက်တေ အာရက္ခတပ်တော် ၏ အာဇာနည် ဗိုလ်လောင်း ရှစ် ယောက် ကျဆုံးကြောင်း 11 နှစ်ပြည့် အောက်မေ့ဖွယ်နေ့ အခမ်းအနား တစ်ခုကို အာရက္ခတပ်တော်က ကချင်ပြည် တနေရာမှာ ကျင်းပ ပြုလုပ်ခဲ့ရေလို့ အာရက္ခတပ်တော်က နိုဝင်ဘာ 19 ရက် ယင်းနေ့မှာ ထုတ်ပြန်ပါရေ။ 2025 ခုနှစ် နိုဝင်ဘာလ 19 ရက်နေ့ ဆိုကေ ယင်း ဗိုလ်လောင်းတို့ တိုင်းပြည်နှင့် လူမျိုးအတွက် တာဝန် ထမ်းဆောင်ရင်း အသက် ပေးဆပ်ခဲ့ရစဉ်မှာ 11 နှစ်တိတိ ပြည့်မြောက် ခဲ့ပျာ ဖြစ်ကြောင်း အာရက္ခတပ်တော် အနေနှင့် နိုဝင်ဘာလ 19 ရက်နေ့ကို ရောက်တိုင်း ယင်း ဗိုလ်လောင်းတို့ အတွက် ဝမ်းနည်း အောက်မေ့ဖွယ် အထိမ်းအမှတ် အခမ်းအနားကို စစ်ရေး နိုင်ငံရေး အခြေအနေ ပေါ် မူတည်လို့ ပြုလုပ်စွာ ဗိုလ်လောင်းတို့ လဲလျောင်းရာ အာဇာနည်ကုန်းမှာ လွမ်းသူ ပန်းခွေတိ ချပနာ ဂါရဝ ပြုစွာ တပ်စခန်းတိမှာ အောင်လံတစ်ဝက် လွှင့်စွာတို့ကို နှစ်စဉ် နှစ်တိုင်း ပြုလုပ်ခဲ့ရေလို့ ဆိုပါရေ။ ယင်းအတူ ယခု 11 နှစ်ပြည့်နေ့မှာ လည်း စစ်ရေး အခြေအနေ အရ ကျဆုံး ဗိုလ်လောင်းတို့ အတွက် ဝမ်းနည်း အောက်မေ့ဖွယ် အထိမ်းအမှတ် အခမ်းအနားကို အကျဉ်းချုပ်လောက်သာ ပြုလုပ်နိုင်ခဲ့ကြောင်း အာရက္ခတပ်တော် အနေနှင့် နိုဝင်ဘာ 19 ရက်နေ့ကို ဇာခါလစ်သွင်း မေ့လည်ဖို့ မဟုတ်ကြောင်း ယင်းအပြင် ယင်း ဗိုလ်လောင်းတို့ ၏ တိုင်းပြည်နှင့် လူမျိုးအတွက် အသက် ပေးဆပ်ခဲ့မှုတိကို လည်း အမြဲတမ်း သတိရနေခဲ့ဖို့ ဖြစ်တေလို့ ဖော်ပြထားပါရေ။ ကရို ၏ မဟာမိတ် ဖြစ်ပနာ အာရက္ခတပ်တော် သူဌေးတိ စတင် အခြေချရာ ကချင်လွတ်လပ်ရေးအဖွဲ့ KIO KIA ဌာနချုပ် နယ်မြေအတွင်းရှိ ဝီကရိုင်ပွန် ဗိုလ်သင်တန်းကျောင်းမှာ စစ်ပညာ သင်ယူနေခဲ့သော အာရက္ခတပ်တော်က ဗိုလ်လောင်း ရှစ် ယောက် အခြားသော တိုင်းရင်းသား တော်လှန်ရေး လက်နက်ကိုင် အဖွဲ့အစည်း တချို့က ဗိုလ်လောင်းတိ အပါအဝင် 2014 ခုနှစ် နိုဝင်ဘာ 19 ရက်နေ့ နေ့ခင်းပိုင်း 12 နာရီ 45 မိနစ် အချိန်မှာ အကြမ်းဖက် ဖက်စစ် စစ်ကောင်စီတပ်က လက်နက်ကြီးတိနှင့် အလိုက်ငိုက် အကောက်ကြံ ပစ်ခတ် တိုက်ခိုက်ခဲ့မှုကြောင့် ကချင်လွတ်လပ်ရေးအဖွဲ့ KIO KIA ဌာနချုပ် နယ်မြေအတွင်းရှိ ဝီကရိုင်ပွန် ဗိုလ်သင်တန်းကျောင်းမှာ စစ်ပညာ သင်ယူနေခဲ့တေ အာရက္ခတပ်တော်က ဗိုလ်လောင်း ရှစ် ယောက် ဖြစ်တေ ဗိုလ်လောင်း ရန်လင်းစိုး၊ ဗိုလ်လောင်း ရဲဝင်းထွန်း၊ ဗိုလ်လောင်း ခိုင်ထွန်း၊ ဗိုလ်လောင်း စောတွန်၊ ဗိုလ်လောင်း ကျော်ခန့်၊ ဗိုလ်လောင်း အောင်အောင်သန်း၊ ဗိုလ်လောင်း ထထအောင် နှင့် ဗိုလ်လောင်း သိန်းသန်းနိုင် တို့ အပါအဝင် တခြားသော တိုင်းရင်းသား တော်လှန်ရေး လက်နက်ကိုင် အဖွဲ့အစည်း တချို့က ဗိုလ်လောင်း စုစုပေါင်း 23 ယောက် တို့စွာ KIA ဗိုလ်သင်တန်းကျောင်းဝင်း တစ်နေရာမှာပင် တစ်ပြိုင်နက်တည်း အသက် ကွယ်လွန် ခဲ့ရရေလို့ သိရပါရေ။ ဆက်လက်ပြီးကေ ပုသိမ်မှာ ဖမ်းဆီးရမိရေ မူးယစ်ဆေးတိ အာရက္ခတပ်တော်နှင့် ဆက်စပ်ရေလို့ စကမ စွပ်စွဲချက်စော် အခရီအရိုက်မဟိ လုပ်ကြံ ဖန်တီးစွပ်စွဲ ဝါဒဖြန့်မှု တစ်ခု ဖြစ်ကြောင်း အာရက္ခတပ်တော် ပြန်ကြားရေး တာဝန်ခံ တုံ့ပြန်လိုက်တေ သတင်ပါ။ မြန်မာပြည် ပုသိမ်မြို့မှာ ဖမ်းဆီးရမိရေ ကျပ်သိန်း 120 ဘီလီယံ တန်ဖိုးရှိ မူးယစ်ဆေးဝါးတိစော် အာရက္ခတပ်တော် AA နှင့် ဆက်စပ်ရေလို့ စကမ စွပ်စွဲချက် အပေါ် အခရီအရိုက်မဟိ လုပ်ကြံ ဖန်တီးစွပ်စွဲ ဝါဒဖြန့်မှု တစ်ခု လို့ AA ၏ ပြောရေးဆိုခွင့်ရှိသူ ဦးခိုင်သုခက သတင်းဌာနတိကို တုံ့ပြန် ပြောကြားလိုက်ပါရေ။ စစ်ကော်မရှင် တပ်က ကုန်ခဲ့ရေ နိုဝင်ဘာ 5 ရက်နေ့မှာ ပုသိမ်မြို့မှာ အာရက္ခပြည်နှင့် မလေးရှားနိုင်ငံသို့ ပို့ဖို့ ကျပ်ဘီလီယံ 120 လောက် တန်ဖိုးရှိရေ မူးယစ်ဆေးဝါး ICE 4000 ကီလိုဂရမ် နှင့်တတူ AA အဖွဲ့က စီးပွားရေးတာဝန်ခံ ခေါင်ထန်း အပါအဝင် 24 ယောက် ဖမ်းဆီးရမိထားကြောင်း နိုဝင်ဘာ 18 ရက်နေ့မှာ စစ်ကော်မရှင် ထုတ်ပြန်ထားပါရေ။ စစ်ကော်မရှင်၏ ရုံး စုစည်းချက်နှင့် ပတ်သက်လို့ ဦးခိုင်သုခက တခြားသော အကြမ်းဖက် ဖက်ဆစ် စစ်ရာဇဝတ်ဂိုဏ်း၏ မရိုးနုာ်ရေ အခရင်ပိုင်းမဟိ လုပ်ကြံဖန်တီး စွပ်စွဲဝါဒဖြန့်မှု တစ်ခုပါ။ အရင်ကလည်း ဒေပိုင်မျိုး အကြိမ်ကြိမ် စွပ်စွဲဖူးပါရေ။ ဒေကိစ္စက ကျွန်တော်တို့နှင့် လုံးဝ ပတ်သက်မှု မရှိပါ။ အကြမ်းဖက် စစ်ကော်မရှင်က သူတို့ မူးယစ်ဆေးဝါး စက်ရုံတိက ကိုယ်တိုင် ထုတ်လုပ်ထားရေ မူးယစ်ဆေးဝါးတိကို ထုတ်ပြန်ပြီးကေ တခြားလူတိကို လက်ညှိုးထိုး ယုတ်မာအောက်တန်းကျရေ နိုင်ငံရေး အားလုံးတိနှင့် တိုက်ပွဲဖော်နေစွာ ဖြစ်ပါရေလို့ ရှင်းရှင်းလင်းလင်း တုံ့ပြန်ပြောဆိုထားစွာပါ။ အကြမ်းဖက် စစ်ကော်မရှင်အနေနဲ့ AA အပေါ် နိုင်ငံတကာမှာ နာမည်ပျက်စေဖို့ နိုင်ငံရေး အားလုံးတိနှင့် တိုက်ခိုက်နေစွာ ဖြစ်ပြီးကေ နိုင်ငံရေး စစ်ရေး အကျပ်အတည်းတိ ကြုံလာတိုင်း ဒေကိုယ်ပိုင် လုပ်လေ့ရှိကြောင်းလည်း ဦးခိုင်သုခက ပြောဆိုထားပါရေ။ နှစ်ပတ်အတွင်း အာရက္ခ ရေပိုင်နက်အတွင်းသို့ ကျူးကျော် ငါးခိုးဖမ်းရေ ဘင်္ဂလားဒေ့ရှ် ငါးဖမ်းသမား 43 ယောက်ကို အာရက္ခ ကမ်းခြေစောင့် လုံခြုံရေးတပ် ဖမ်းဆီးဆိုရေ သတင်းပါ။ အာရက္ခ ရေပိုင်နက်အတွင်းသို့ နိုဝင်ဘာလ 5 ရက်နေ့ကနေ 18 ရက်နေ့အထိ နှစ်ပတ်အတွင်း ခိုးဝင်ငါးဖမ်းရေ ဘင်္ဂလားဒေ့ရှ်နိုင်ငံသား ငါးဖမ်းသမား 43 ယောက်ကို အာရက္ခ ကမ်းခြေစောင့် လုံခြုံရေးတပ်ဖွဲ့က ဖမ်းဆီးခဲ့ပါရေ။ နိုဝင်ဘာ 18 ရက်နေ့ မိုးထ 7 နာရီအချိန်လောက်က မောင်တောမြို့နယ် သဝင်ချောင်း မွတ်စလင်ရွာပြားအနားက ကမ်းစပ်မှာ ငါးခိုးဖမ်းနေရေ ဘင်္ဂလားဒေ့ရှ် ငါးဖမ်းသမား ခုနစ်ယောက်ပါ ဘုတ်တစ်စီးကို အာရက္ခ ကမ်းခြေစောင့် လုံခြုံရေးတပ်ဖွဲ့က ဖမ်းဆီးခဲ့ပါရေ။ ယင်းနောက် ရသေ့တောင်မြို့နယ် ဆင်ခါလီနှင့် ဒုံးပိုက်ကျား ကမ်းစပ်မှာ ငါးခိုးဖမ်းသမား 10 ယောက်ပါ ဘုတ်တစ်စီးကိုလည်း 10 နာရီအချိန်လောက်မှာ အာရက္ခ ကမ်းခြေစောင့် လုံခြုံရေးတပ်က ထန်လို့ ဖမ်းဆီးရမိခဲ့ပါရေ။ နိုဝင်ဘာ 12 ရက်နေ့ကလည်း ရသေ့တောင်မြို့နယ် ကိုးတန်ကောက် မွတ်စလင်ရွာပြားနားမှာ ငါးခိုးဖမ်းရေ ငါးဖမ်းသမား ခုနစ်ယောက်နှင့် ဘုတ်တစ်စီးကိုလည်းကောင်း၊ ကိုးတန်ကောက် ဆင်ခါလီရွာကျား ကမ်းစပ်မှာ စက်ပျက်လို့ ကျောက်ချထားရေ ငါးဖမ်းသမား ခုနစ်ယောက်ပါ ငါးဖမ်းဘုတ်တစ်စီးကို အာရက္ခ ကမ်းခြေစောင့် လုံခြုံရေးတပ်ဖွဲ့ဝင်တို့က ဖမ်းဆီးခဲ့သင့်ကြောင်း သိရပါရေ။ ယင်းအတူ ယင်းနေ့ နိုဝင်ဘာ 12 ရက် တရက်တည်းမှာ နယ်ခြားစေ့က အာရက္ခ ရေပိုင်နက်အတွင်းသို့ 450 မီတာအထိ ကျူးကျော်ငါးခိုးဖမ်းရေ ဘင်္ဂလားဒေ့ရှ် ငါးဖမ်းသမား ရှစ်ယောက်ကိုလည်း ငါးဖမ်းလောက် သုံးစီးနှင့်တတူ ကမ်းခြေစောင့်တပ်ဖွဲ့ဝင်တို့က ဖမ်းဆီးခဲ့သင့်စွာပါ။ နိုဝင်ဘာ 5 ရက်နေ့ကလည်း အာရက္ခ ရေပိုင်နက်အတွင်းသို့ ကျူးကျော်ငါးခိုးဖမ်းပြီးကေ မောင်တောမြို့နယ် အလယ်သံကျော် ချောင်းဝကမ်းစပ်မှာ ကျောက်ချရပ်တန့်ထားရေ ဘင်္ဂလားဒေ့ရှ် ငါးဖမ်းသမား ခုနစ်ယောက်ပါ ဘုတ်တစ်စီးကိုလည်း အာရက္ခ ကမ်းခြေစောင့် လုံခြုံရေးတပ်ဖွဲ့ဝင်တို့က ဖမ်းဆီးခဲ့ပါရေ။ အာရက္ခ ရေပိုင်နက်အတွင်းသို့ ကျူးကျော်ငါးခိုးဖမ်းစွာက ဖမ်းဆီးထားရေ ဘင်္ဂလားဒေ့ရှ် ငါးဖမ်းသမားတို့ကို အာရက္ခ ပြည်သူ့တော်လှန်ရေးအစိုးရ၏ တရားဥပဒေနှင့်အညီ အရေးယူဆောင်ရွက်နိုင်ဖို့ သက်ဆိုင်ရာက ထိန်းသိမ်းစစ်ဆေးလိုဟိန်ကြောင်း သိရပါရေ။ ယင်းအပြင် အာရက္ခ ရေပိုင်နက်အတွင်း တရားမဝင် ခိုးဝင်ပနာ ငါးခိုးဖမ်းနေခဲ့သည့် ငါးဖမ်းသမားတို့ကို အာရက္ခ ကမ်းခြေစောင့် လုံခြုံရေးတပ်ဖွဲ့က အချိန်ပြည့် စောင့်ကြပ်ဖမ်းဆီးလိုဟိန်ရေနည်းတူ ဖမ်းဆီးရမိသူတို့ကိုလည်း တရားဥပဒေနှင့်အညီ တရားစီရင်လို့ ပြစ်မှုနှင့် လျော်ညီရေ ပြစ်ဒဏ်တိ ချမှတ်ပနာ ထိရောက်ပြတ်သားစွာ အရေးယူဆောင်ရွက်နေကြောင်းလည်း သိရှိရပါရေ။ ဟုတ်ပါယွင် ကိုတင်ညို ပေးပါ သတင်းတိထဲက ယင်းဆုံးအနေနဲ့ ကော့သူလ့အုပ်ချုပ်နယ်မြေမှာ အွန်လိုင်း ကျားဖြန့်ငွေလိမ်ဂိုဏ်းနဲ့ ပတ်သက်လို့ အသိပေး ထုတ်ပြန်လိုက်ပါတယ်။ ကရင်ပြည် ကော့သူလ့နယ်မြေမှာ ဖြစ်ပျက်နေရေ အွန်လိုင်း ကျားဖြန့်ငွေလိမ်ဂိုဏ်းတိနဲ့ ပတ်သက်လို့ ကော့သူလ့အစိုးရက နိုဝင်ဘာ 18 ရက်နေ့မှာ အသိပေး ထုတ်ပြန်လိုက်ပါတယ်။ ထုတ်ပြန်ချက်အတိုင်း ကော့သူလ့နယ်မြေမှာ ဖြစ်ပျက်နေရေ အွန်လိုင်း ကျားဖြန့်ငွေလိမ်ဂိုဏ်း၊ လူကုန်ဂိုဏ်း မျိုးမျိုး၊ မူးယစ်ဆေးဝါး ရောင်းဝယ်ဖြန့်ဖြူးရေ ဂိုဏ်းတိ၏ လုပ်ဆောင်ချက်တိကြောင့် စိတ်ပျက်ဝမ်းနည်းဖွယ်ရာ ကောင်းပြီး ကမ္ဘာ့ကုလသမဂ္ဂ ပဋိညာဉ်နဲ့လည်း ဆန့်ကျင်နေကြောင်း ဖော်ပြထားစွာပါ။ ယင်းကြောင့် ကော့သူလ့အစိုးရ၊ ကော့သူလ့တပ်တော်တိ၏ ရည်းစားရဖို့ လုပ်ငန်းစဉ်တိ အဆင်ပြေချောမွေ့ လုပ်ဆောင်နိုင်ဖို့အတွက် ဆိုးဝါးရာဇလှရေ အလုပ်တိကို မလုပ်ကတ်ဖို့ အသိပေး နှိုးဆော်ထားပါတယ်။ ယင်းအပြင် ကျွန်ုပ်တို့၏ ကော့သူလ့တပ်တော် အရာရှိအရာတိနှင့် ကော့သူလ့ကို ထောက်ခံအားပေးရေ လူတိအတွက် အထူးမှာကြားလိုစွာက ယင်းအဖွဲ့အစည်းတိနှင့် အမှန်တရား ဓာတ်ပုံရိုက်ပြီး ဆိုရှယ်မီဒီယာပေါ်မှာ တင်စွာတိကို လုံးဝ မပြုလုပ်ကတ်ဖို့၊ ယင်းထုတ်ပြန်ချက်တိကို လေးစားလိုက်နာခြင်းမရှိဘဲ ဆန့်ကျင်လုပ်ဆောင်ပါက ကော့သူလ့ဥပဒေအစိုးရ ပြင်းပြင်းထန်ထန် အရေးယူဖို့ ဖြစ်ကြောင်း အသိပေးအပ်ထားစွာပါ။ လက်ရှိမှာ ကရင်ပြည် ကော့သူလ့ပြည်မှာ ဖြစ်ပျက်နေရေ အွန်လိုင်း ကျားဖြန့်ငွေလိမ်ဂိုဏ်း၊ လူကုန်ကူးဂိုဏ်း မျိုးမျိုး၊ မူးယစ်ဆေးဝါး ရောင်းဝယ်ဖြန့်ဖြူးရေ ဂိုဏ်းတိနှင့် သူတို့တိ၏ မိတ်ဖက်အဖွဲ့အစည်း အကြမ်းဖက်စစ်ကော်မရှင်၏ လုပ်ဆောင်ချက်တိကို ကမ္ဘာ့နိုင်ငံအသီးသီးက အထူးစောင့်ကြည့်နေပြီး အကျိုးတူပြုလုပ်နေရေ လူတိအားလုံးကို အရေးယူနိုင်ဖို့အတွက် ကမ္ဘာ့နိုင်ငံအသီးသီးက ခွဲခြားစိန်ဖြာပြီး တစ်ဆင့်ပြီးတစ်ဆင့် လုပ်ဆောင်နေကြောင်း သိရှိရပါတယ်။ ဆာလပီးကေ ဝန်ကြီးချုပ်ဟောင်း ရှိတ်ဟာစီနာကို သေဒဏ် ချမှတ်ပီးနောက် ဘင်္ဂလားဒေ့ရှ် နိုင်ငံတဝန်း မီးတိုက်မှုတိနန့် ဗုံးပေါက်ကွဲမှုတိ ဖြစ်ဆိုအေ သတင်ꩻပါ။ ကုန်ခမ်းရေ နိုဝင်ဘာ 17 ရက်နေ့မှာ ဝန်ကြီးချုပ်ဟောင်း ရှိတ်ဟာစီနာကို သေဒဏ် ချမှတ်ပီးနောက် ဘင်္ဂလားဒေ့ရှ် နိုင်ငံတဝန်း မီးတိုက်မှုတိနန့် ဗုံးပေါက်ကွဲမှုတိ ဖြစ်နေကြောင်း နိုဝင်ဘာ 19 ရက်နေ့ထုတ် ဘင်္ဂလားဒေ့ရှ် သတင်ꩻတိက ဖော်ပြခဲ့ပါရေ။ အောက်တိုဘာ 18 ရက်နေ့ ဒါကာမြို့တော် ပြည်သူ့တရားရုံးဝင်းထဲ ဗုံးပေါက်ကွဲမှုနန့်တတူ နိုင်ငံတဝန်း ဗုံးကွဲမှု ဒါဇင်နန့်ချီ ဟိန်ခါကြောင်း The Daily Star သတင်ꩻစာက အတည်ပြုပါရေ။ ယင်းအတွက် နိုဝင်ဘာ 18 ရက်နေ့ မွန်းလင်း အာရုံသက်အချိန် မဂူရာမြို့ဟိုင် Grand World ဘဏ်ရုံးခန်း မီးတိုက်ခံရမှုအပါအဝင် ဘင်္ဂလားဒေ့ရှ် နိုင်ငံတဝန်း မီးတိုက်မှု ဖြစ်စဉ် 50 ထက်မနည်း ဟိန်ခါပါရေ။ ဘင်္ဂလားဒေ့ရှ် နိုင်ငံ၏ အပြည်ပြည်ဆိုင်ရာ ရာဇဝတ်မှုတရားရုံး ICT ကို 1981 ဘင်္ဂလားဒေ့ရှ် လွတ်မြောက်ရေး စစ်ပွဲအတွက် ပါကစ္စတန် စစ်တပ်၏ စစ်ရာဇဝတ်မှု ကျူးလွန်ခါရေ ဖြစ်စဉ်တိကို ဖော်ထုတ်ဖို့ ရည်ရွယ်ပနာ 2009 ခုနှစ်မှာ စတင် တည်ထောင်ခါစွာ ဖြစ်ပါရေ။ ကုန်ခမ်းရေ 2024 ဇူလိုင်လက ဘင်္ဂလားဒေ့ရှ် နိုင်ငံတဝန်း ကျောင်းသားလူငယ်ရို့ ဦးဆောင်ရေ ဒီမိုကရေစီအရေး ဆန္ဒပြ အုံကြွမှုကို အကြမ်းဖက် ဖြိုခွင်းခါပြီး လူပေါင်း 1400 ကျော် သေဆုံးမှုအတွက် တာဝန်ဟိရေ ဆိုပနာ ဝန်ကြီးချုပ်ဟောင်း ရှိတ်ဟာစီနာနန့် ပြည်ထဲရေး ဝန်ကြီးဟောင်းရို့ကို အဆိုပါ ICT တရားရုံးက 2025 နိုဝင်ဘာ 18 ရက်နေ့မှာ သေဒဏ် ချမှတ်လိုက်စွာပါ။ ယကေလည်း ဝန်ကြီးချုပ်ဟောင်း ရှိတ်ဟာစီနာကို အိန္ဒိယအစိုးရက နိုင်ငံရေး ခိုလှုံခွင့် ပီးထားလို့ ဘင်္ဂလားဒေ့ရှ် နိုင်ငံအနေနဲ့ ရှိတ်ဟာစီနာကို လွှတ်ပီးဖို့ အိန္ဒိယအစိုးရကို သံတမန်ရေးအရ တောင်းဆိုထားစွာအပြင် နိုင်ငံတကာ ရဲတပ်ဖွဲ့၏ အကူအညီကိုလည်း ရယူလာဖို့ ဖြစ်ကြောင်း သိဟိရပါရေ။ နောက်ဆုံးတပုဒ်အနေနဲ့ တရုတ်ဂျပန် သံတမန်ရေး ဆွေးနွေးမှု မအောင်မြင်ဆိုအေ သတင်ꩻပါ။ တရုတ်နန့် ဂျပန်ရို့အကြား ထိုင်ဝမ်အရေးကြောင့် သံတမန်ရေးအရ တင်းမာမှုတိ လျော့ချဖို့ ပေကျင်းမှာ ဆွေးနွေးမှုတိ အောင်မြင်မှု မရဟိန်ပီးနောက် တရုတ်နိုင်ငံဟိုင် ဂျပန်နိုင်ငံသားတိကို လုံခြုံရေး သတိပီးထားဖို့ ဂျပန်က နိုဝင်ဘာ 18 ရက်နေ့မှာ သတိပီးလိုက်ပါရေ။ ဒေ ကုလ အစောပိုင်းက ဂျပန် ဝန်ကြီးချုပ် တာကာအီချီစွာ ထိုင်ဝမ်ကို တရုတ်က စစ်ရေးအရ တိုက်ခိုက်လာကေ ဂျပန်၏ ရဲတပ်ရင်းသန်ရေးကို ထိခိုက်စေမှုကြောင့် စစ်ရေးအရ ဝင်စွက်ဖို့ နည်းလမ်းကို ဦးတည်လာနိုင်ရေလို့ ပြောဆိုခါပီးနောက် နှစ်နိုင်ငံ သံတမန်ရေး တင်းမာခါပါရေ။ ယင်း တင်းမာမှုကို ပြေလည်ဖို့ ပေကျင်းမှာ နိုဝင်ဘာ 18 ရက်နေ့က ဂျပန် နိုင်ငံခြားရေး ဝန်ကြီးဌာန အကြီးအကဲ ကာနိုင် မာဆာအာကီနန့် တရုတ် နိုင်ငံခြားရေး ဝန်ကြီးဌာန အကြီးအကဲ လူကျန်ရှောင်ရို့ တွေ့ဆုံဆွေးနွေးခါကေလည်း အောင်မြင်မှု မရဟိန်ခါကြောင်း နှစ်ဖက်စလုံးက ပြောကြားခါပါရေ။ တရုတ် နိုင်ငံခြားရေး ဝန်ကြီးဌာန ပြောရေးဆိုခွင့်ဟိသူ မော်နင်ကလည်း ဂျပန် ဝန်ကြီးချုပ်၏ မှားယွင်းရေ မှတ်ချက်ကို ပြတ်ပြတ်သားသား ဆန့်ကျင်ကြောင်း ပြောကြားခါပြီး ပြောဆိုမှုတိကို ရုပ်သိမ်းရန် ဂျပန်ကို တောင်းဆိုထားရေလို့ သိဟိရပါရေ။ လဟိန် တင်းမာမှုတိကြောင့် ဂျပန် ရုပ်ရှင်တိကို တရုတ်နိုင်ငံမှာ ပြသခွင့်နန့် တရုတ်နိုင်ငံသားတိကိုလည်း ဂျပန်ကို ခရီးလာလခွင့်ကို တရုတ်ဖက်က စတင် ပိတ်သိမ်းထားကြောင်း သိဟိရပါရေ။ ဟုတ်ပါရဲ့ မမင်းခိုင်တေ၊ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ လူဦးရေအနည်းဆုံးနိုင်ငံ ကိုယ်စားပြု ကုရာကာအို ဘောလုံးအသင်း ကမ္ဘာ့ဖလား ခြေစစ်ပွဲ အောင်မြင်လာပါတယ်။ လူဦးရေအားဖြင့် 1.5 သန်းဟိရေ ကုရာဆာအို ကျွန်းစုနိုင်ငံ၏ နိုင်ငံ လက်ရွေးစဉ် ဘောလုံးအသင်းစွာ မြောက်အမေရိကမှာ ကျင်းပဖို့ 2026 ကမ္ဘာ့ဖလား ခြေစစ်ပွဲကို ဟိန်ပိုင်ခွင့် ရဟိလာကြောင်း CNN အားကစားသတင်းက နိုဝင်ဘာ 19 ရက်နေ့မှာ ဖော်ပြပါတယ်။ ကုရာဆာအိုအသင်းစွာ 2026 ကမ္ဘာ့ဖလား ခြေစစ်ပွဲမှာ သုံးပွဲနိုင် သုံးပွဲသရေ ရှုံးပွဲမဟိ စံချိန်နန့် ရမှတ် 12 မှတ် ရပနာ အသင်းသမိုင်းတစ်လျှောက် ပထမဆုံးအကြိမ်အဖြစ် ကမ္ဘာ့ဖလား ခြေစစ်ပွဲကို အောင်မြင်ခစွာ ဖြစ်ပါတယ်။ လူဦးရေ 156,115 ယောက်ဟိရေ ကုရာကာအိုနိုင်ငံစွာ ကမ္ဘာ့ဖလား ဘောလုံးပြိုင်ပွဲသမိုင်းမှာ လူဦးရေအနည်းဆုံးနန့် ကမ္ဘာ့ဖလား ဟိန်ပိုင်ခွင့် ရခရေ နိုင်ငံအဖြစ်လည်း စံချိန်သစ် မှတ်တမ်းဝင်ခကြောင်း သိဟိရပါရေ။ ကုရာဆာအိုအသင်းကို ခြေစစ်ပွဲ အောင်မြင်အောင် စွမ်းဆောင်ပီးခရေ နည်းပြကတော့ခါ အက်ဒဘိုကတ် ဖြစ်ပနာ ဒေအသင်းကို တာဝန်မယူခင်က နယ်သာလန် အမျိုးသားအသင်းကို သုံးကြိမ်နန့် တောင်ကိုရီးယား၊ ဘယ်လ်ဂျီယံ၊ ရုရှားအသင်းတိကိုလည်း တာဝန်ယူဖူးခပါရေ။ နယ်သာလန်နိုင်ငံထဲမှာ ဟိရေ ကုရာကာအိုနိုင်ငံစွာ ကိုယ်ပိုင်အုပ်ချုပ်ခွင့်ရ နိုင်ငံငယ်ရှည်တစ်ခု ဖြစ်ပနာ နယ်သာလန်မှာ ပါဝင်ကစားခွင့် မရရေ ကစားသမားတိအနေနန့်လည်း ကုရာဆာအိုအတွက် ကစားပီးလေ့ဟိကြောင်း သိဟိရပါရေ။ ဟုတ်ပါရဲ့ ကိုတင်ညို၊ အတပုဒ်အနေနဲ့ ပွဲ 20 မှာ ဂိုး 30 ကျော်အထိ ဟာလန် သွင်းယူပီးထားပါရေ။ မန်စီးတီးအသင်း၏ တိုက်စစ်မှူး ဟာလန်စွာ အခု 2025-2026 ဘောလုံးရာသီမှာ နိုင်ငံအသင်းနန့် ကလပ်အသင်းအတွက် ပွဲ 20 မှာ သွင်းဂိုးပေါင်း 35 ဂိုးအထိ သွင်းယူပီးထားကြောင်း မှတ်တမ်းတိအရ သိရပါရေ။ ဟာလန်အနေနဲ့ နိုင်ငံအသင်းအတွက် 16 ဂိုး သွင်းထားပနာ မန်စီးတီးအသင်းအတွက် 18 ဂိုးကို သွင်းယူပီးထားစို့ပါ။ သူစွာ မန်စီးတီးအသင်းအတွက် ပရီးမီးယားလိဂ် 11 ပွဲမှာ 14 ဂိုး၊ ချန်ပီယံလိဂ် လေးပွဲမှာ ငါးဂိုး သွင်းယူပီးထားပြီးကေ နိုင်ငံအသင်းအတွက် ကမ္ဘာ့ဖလား ခြေစစ်ပွဲတိမှာတော့ 16 ဂိုး သွင်းယူထားစို့ ဖြစ်ပါရေ။ နော်ဝေလရီဇာ ဟာလန်နန့်တူ ဒေရာသီ အင်္ဂလန်နန့် ဘိုင်ယန်မြူးနိက် တိုက်စစ်မှူး ဟာရီကိန်းကလည်း 22 ပွဲမှာ 28 ဂိုး သွင်းယူပီးထားပနာ် ပြင်သစ်နန့် ရီးယဲလ် တိုက်စစ်မှူး အမ်ဘာပေကလည်း ပွဲ 20 မှာ 23 ဂိုး သွင်းယူပီးထားကြောင်း သိဟိင်ရပါရေ။ ယပိုင် တိုက်စစ်မှူးသုံးယောက်၏ နိုင်ငံအသင်းတိကတော့ 2026 ကမ္ဘာ့ဖလားပြိုင်ပွဲအတွက် ခြေစစ်ပွဲ အောင်မြင်ထားပြီး ဖြစ်ကြောင်း သိဟိင်ရပါရေ။ ဟုတ်ပါရေ။ ဒေနေ့ မုထပါ သတင်းအစီအစဉ်ကိုတော့ခါ ကျွမ်းမောင်နှမနှစ်ယောက်က ပြောပြပီးခါခဲ့စို့ပါ။ အာရကန် ပရိသတ်မီဒီယာက ထုတ်လွှင့်တင်ဆက်နေရေ သတင်းအစီအစဉ်တိကို နေ့စဉ်နေ့တိုင်း မုထ 8 နာရီနန့် ညစာ 8 နာရီရို့မှာ Facebook, website, YouTube, Telegram channel မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိတော့ အာရကန် ပရိသတ်မီဒီယာ application ကို Google Play Store မှာ download လုပ်ပနာ် နားထောင်နိုင်ပါရေ။ အာရခ ပြည်သူပြည်သား မိတ်ဖက်ညီအကိုမောင်နှမအပေါင်းရို့ ကျန်းမာရွှင်လန်း စိတ်ပိုတိ အေးချမ်းပြီးကေ ဖေးဘုရား အတွင်းတွေက ကောင်းမွန်ပနာ် ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရခပြည်ကြီးကို အမြန်ဆုံး ပိုင်ဆိုင်နိုင်ခဲ့ပါစေ။